ມື້ນີ້ຫຼານກໍເຫັນຜ້າພັນປີຫຼວງ. ໃຊ່ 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 ນັ້ນແຫຼະ ຄົນລາວໜີ ລາຊະວົງລາວກໍໜີ ກໍເພິ່ນນັ້ນລະຊ່ວຍນະ. ຄັນພະອົງບໍ່ຊ່ວຍນະ ບໍ່ມາຮອດພີ້ດອກ. ເຮົາຕ້ອງຮູ້ຈັກເດີ ພີ່ນ້ອງ ລູກຫຼານທຸກຄົນຕ້ອງຮູ້ບຸນຄຸນນະ. ຜູ້ໃດກຽດຊັງ ຜູ້ໃດບໍ່ເຂົ້າໃຈກໍເລື່ອງໜຶ່ງ ແຕ່ເຮົາຕ້ອງເຂົ້າໃຈ. ບໍ່ມີຜູ້ໃດຊ່ວຍເຮົາດອກ ຄັນບໍ່ຜ່ານປະເທດໄທບໍ່ໄດ້ມາຮອດນີ້. ຄົນສະຫວັນນະເຂດ ຟັງລຸງຢ່າງດຽວເດີ. ຖ້າລຸງກັບໄປເມື່ອໃດ ແຂວງສະຫວັນນະເຂດຕ້ອງເປັນໜຶ່ງດຽວ ຕ້ອງແຂງແຮງຢູ່ດີ. ຄົນສະຫວັນນະເຂດນະ ພ້ອມລົບສະເໝີ. ຕອນນີ້ໃຫ້ມັນເອົາກັນໂລດ ເອົາກັນໂລດ ຍຶດອຳນາດໂລດ. ພີ່ນ້ອງ ຢ່າຊິປ່ອຍມັນເຮັດແບບນີ້ຕໍ່ໄປ. ເຮົາມີແຕ່ເຈັບແຕ່ປວດ ລູກຫຼານເຮົາຖືກ ຄົນລາວຖືກ ເສຍຫາຍແມ່ນເຮົາ ເສຍປະເທດ ເສຍດິນແດນ ເສຍເອກະລາດ ເສຍອະທິປະໄຕ. ດັ່ງນັ້ນ ຍຶດອຳນາດນັ້ນແຫຼະດີ ຍຶດແລ້ວປ່ຽນແປງ. ແມ່ນ ຄັນບໍ່ມີເລື່ອງນັ້ນນະ ເຈົ້າເຫັນບໍ່ ຫວຽດນາມມັນໃຫ້ເຮົາໂຕນໄປບໍ່? ຈີນມັນໃຫ້ເຮົາໂຕນໄປບໍ່? ໄປຢູ່ຈີນກໍບໍ່ໄດ້. ເຫັນບໍ່? ເຮົາຕ້ອງເບິ່ງ ເຮົາຕ້ອງເບິ່ງຄວາມຈິງອັນນີ້ນະ. ດັ່ງນັ້ນ ອາໄສປະເທດໄທທີ່ເພິ່ນຮູ້ຈັກເລື່ອງນີ້ ທີ່ເພິ່ນເຂົ້າໃຈເລື່ອງນີ້ວ່າຈຳເປັນເລື່ອງມະນຸດສະທຳ ຄົນລາວຕ້ອງມີສູນອົບພະຍົບ. ແມ່ນຢູ່ ເພິ່ນກໍມີບັນຫາ ແຕ່ເພິ່ນກໍຍັງຮັບຕ້ອນເຮົາເດ້ ເພິ່ນຍັງໃຫ້ເຮົາພັກພິງເດ້. ສະບາຍດີໂຮມແຈັກ. ແມ່ນ ເມືອງ ມັນເປັນຫຍັງຈັ່ງໃສ່ເມືອງໄກສອນ? ບັກໄກສອນໄປລີ້ຢູ່ບ້ານໂພນສິມ ມັນລີ້ຢູ່ຫັ້ນ ຄົນບ້ານໂພນສິມລ້ຽງມັນ ຄອບຄົວບ້ານໂພນສິມລ້ຽງມັນ ໃຫ້ມັນລີ້ຢູ່ຫັ້ນ ເປັນໃຈມັນ ມັນລີ້ຢູ່ຫັ້ນ ເຂົາເລີຍໃສ່ມັນເມືອງໄກສອນ ບ້ານໂພນສິມເລີຍກາຍເປັນເມືອງໄກສອນ. ທີ່ຈິງແລ້ວ ເມືອງສະຫວັນນະເຂດ ຕ້ອງໃສ່ເມືອງສະຫວັນນະເຂດນັ້ນແຫຼະ ເມືອງວໍລະວົງ ສະໜາມກິລາວໍລະວົງ ເມືອງວໍລະວົງ ສະຫວັນນະເຂດ ສ້າງດ້ວຍຄົນລາວ ບໍ່ແມ່ນແກວສ້າງ. ແນວໃດກໍຕາມເດີພີ່ນ້ອງເດີ ມື້ນີ້ຂ້າພະເຈົ້າມາເປີດປະເດັນໃຫ້ພວກທ່ານໄດ້ເຫັນໄດ້ຮູ້ແລ້ວ ເລື່ອງວ່າບໍ່ຈົບເທົ່ານີ້ດອກ. ສາມຄ້າຍທີ່ມັນຍຶດໄປນັ້ນ ເຂົາບໍ່ສົ່ງຄືນງ່າຍໆເດ້ ເຂົາບໍ່ສົ່ງຄືນງ່າຍໆເດ້ ເຂົາຊິຂົນທະຫານເຂົ້າມາຕິດ. ນັກວິຊາການບາງຄົນວ່າ ວ້າແດງຫ່າງໄກ ໄມ່ໄດ້ຕິດຊາຍແດນ ພູດໄປໄດ້ ຊາຍແດນລາວມັນຕິດກັບພະມ້າ ເຂົາເຂົ້າມາໄດ້ ເລາະມາຕາມພູຕາມຜາ ເຂົາເຄີຍເຂົ້າມາຢູ່ໃນບໍ່ແຕນນານແລ້ວ ເຂົາເຂົ້າມາຢູ່ໃນເມືອງຂອງຈີນນັ້ນ ວ້າແດງພວກນີ້ ເຂົາເຂົ້າມານານແລ້ວ ເຂົາເຊື່ອມຊຶມເຂົ້າມານານແລ້ວ. ເຂົາບອກວ່າເຫດການສະຫງົບແລ້ວເດ້. ໂອ້ ສະຫງົບແລ້ວບໍ? ລັດຖະບານຂີ້ຕົວະວ່າເຫດການສະຫງົບນັ້ນນະ. ເຈົ້າຄິດວ່າສຽງປືນກໍບໍ່ມີແລ້ວ ບໍ່ມີແລ້ວ ຂອງເຈົ້າບໍ່ຂຶ້ນໄປ. ຄັນເຈົ້າຂຶ້ນໄປມັນກໍມີ. ພັນ ສຽງປືນມັນບໍ່ມີ ເພາະເຈົ້າບໍ່ຂຶ້ນໄປ. ຄັນເຈົ້າຂຶ້ນໄປເບິ່ງດູຫັ້ນນະ ຖານທີ່ເຈົ້າໄປໃກ້ບໍ່ໄດ້ ເຈົ້າຂຶ້ນໄປບໍ່ໄດ້ ເພາະເຂົາລັດທາງໄວ້ເບິດແລ້ວ. ເຈົ້າຊິໄປທາງໃດ? ສັດຕູກໍບໍ່ເຫັນຕາຍຈັກຄົນ ບໍ່ເຫັນຈັກຄົນ. ຈັບບໍ່ໄດ້ຈັກຄົນ. ຈັບກໍຈັບມົ້ງຫຍັງ? ຈັບກໍຈັບມົ້ງ ຈັບໄທບ້ານ ຈັບແພະ ຈັບແພະມາສະແດງ ພີ່ນ້ອງເດີ ຈັບແພະມາສະແດງ. ນີ້ແຫຼະ ໃຫ້ພວກເຈົ້າຄິດເບິ່ງເດີ ຄິດເບິ່ງວ່າຈັບແພະມາສະແດງ ວ່າຈັບໄດ້ແລ້ວວ່າຊັ້ນ. ໜ້າຈືດໆ ຈັກຈັບມົ້ງຂີ້ຢາມາແຕ່ໃສກໍບໍ່ຮູ້. ຈັກຈັບມົ້ງມາແຕ່ໃສກໍບໍ່ຮູ້ ມົ້ງຂີ້ຢາມາແຕ່ໃສ ຈັບຊາວບ້ານມາແຕ່ໃສກໍບໍ່ຮູ້. ພວກທີ່ປະກອບອາວຸດ ພວກທີ່ເຂົາລົບນັ້ນ ມັນຊິເປັນແບບນັ້ນບໍ? ປືນເຂົາຄົບມື ເຂົາຊິກ້າມາຕີຄ້າຍບໍ? ນີ້ ມັນເວົ້າຕະຫຼົກເຫຼືອເກີນ ພີ່ນ້ອງເນາະ. ເອົາລະ ມື້ນີ້ຂ້າພະເຈົ້າເຈັບຄໍເນາະ ກໍຂໍເອົາພຽງເທົ່ານີ້ໄວ້ກ່ອນ ມື້ອື່ນຈະເພີ່ມຕື່ມອີກ. ຜູ້ໃດເຊື່ອລັດຖະບານລາວກໍໂງ່ທີ່ສຸດ ແມ່ນເນາະ. ເອົາ ຂໍລາພາຈາກເທົ່ານີ້ເດີລູກຫຼານເດີ. ຂອບໃຈຫຼາຍໆ. Merci beaucoup. Thank you very much. Bonne nuit. Good night. Bye bye. ລາຕີສະຫວັດເນາະ.